ຮູບທາດບໍ່ເຄີຍມີໂຕມີຕົນຢູ່ຈິງ, ນາມທາດບໍ່ເຄີຍມີໂຕມີຕົນຢູ່ຈິງ. ນີ້ແຫຼະເອີ້ນວ່າອະນັດຕາລະ. ພະອາຈານບອກພວກເຮົາສະເໝີວ່າ ພວກເຮົານີ້ບໍ່ວ່າຈະເປັນເດັກ, ຄົນແກ່, ຄົນພິການ, ຜູ້ຍິງ, ຜູ້ຊາຍ ບັນລຸທຳໄດ້ທຸກຄົນລ້ານເປີເຊັນ, ເພາະວ່າພວກເຮົາທຸກຄົນມີຈິດ ມີທາດວ່າງເປົ່າໃສບໍລິສຸດນີ້ຢູ່ແລ້ວ, ແຄ່ບໍ່ຮູ້ແຄ່ນັ້ນເອງ. ພະອາຈານໄດ້ສອນທຳມະຊີ້ໃຫ້ພວກເຮົາໄດ້ເຫັນທັງໝົດນີ້, ຈະເອີ້ນວ່າສອນກໍບໍ່ໄດ້ດອກ, ເອົາເປັນວ່າພະອາຈານແຄ່ຊີ້ໃຫ້ພວກເຮົາໄດ້ເຫັນ. ພວກເຮົາຕ້ອງປະຈັກເອງ. ສິ່ງທີ່ພະອາຈານຊີ້ໃຫ້ພວກເຮົາເຫັນທັງໝົດນີ້ ເອີ້ນວ່າທຳມານຸປັດສະນາສະຕິປັດຖານ. ນີ້ ສະຕິປັດຖານນີ້ຄືຕົວທຳຕົວສູງສຸດໃນການປະຕິບັດ, ເປັນປັນຍາເໜືອປັນຍາ, ຊີ້ໃຫ້ພວກເຮົາໄດ້ເຫັນທຳໃນທຳ, ເຫັນຄວາມເປັນອະນັດຕາໃນສະພາວະປຸງແຕ່ງ, ເຫັນເປັນອະນັດຕາໃນນາມທາດນັ້ນເອງ. ເຫັນນາມທາດນີ້ ຄວາມຄິດນຶກອາລົມອາການຮູ້ນີ້ ມັນບໍ່ແມ່ນເຮົານັ້ນເອງ. ນີ້ແຄ່ນີ້ ທຳມະເປັນເລື່ອງທີ່ແບບ ຈະວ່າງ່າຍກໍງ່າຍມາກນະ, ມັນງ່າຍມາກ. ງ່າຍຕົງທີ່ວ່າມີຜູ້ທີ່ແຕກສານໃນທຳມະຊີ້ມາອະທິບາຍໃຫ້ເຂົ້າໃຈງ່າຍໆ, ບໍ່ເສຍເງິນແມ້ແຕ່ບາດດຽວ. ພວກເຮົາທຸກຄົນນະ ໄປຟັງທຳມະພະອາຈານຢູ່ໃນເນີ້ຍ ຢູ່ໃນຊ່ອງຢູທູບເນີ້ຍ, ຊ່ອງຢູທູບ ເຟສບຸກ ແລ້ວແຕ່ພວກເຮົາຖະໜັດ. ຊ່ອງຢູທູບພົ້ນທຸກໄດ້ເພາະຮູ້, ບອກທຸກຄົນບົນໂລກໃບນີ້, ບອກຍາດພີ່ນ້ອງເຮົາທຸກຄົນນະ ໃຫ້ໄປກົດຊ່ອງຢູທູບ ແລ້ວກົດຕິດຕາມ, ກົດແຊ, ກົດດັນ ໃຫ້ຄົນບົນໂລກໄດ້ຍິນໃຫ້ໝົດເລື່ອງເນີ້ຍ. ພວກເຮົາຕ້ອງໄປບອກທຸກຄົນບົນໂລກໃບນີ້ໃຫ້ກົດຕິດຕາມ, ກົດແຊ, ເພາະວ່າທຳມະພະອາຈານນີ້ເວົ້າແຕ່ເລື່ອງຈິດ, ເລື່ອງແກ່ນພະສາສະໜາ. ເຮົາຈະຮູ້ທຸກແງ່ທຸກມຸມຂອງພະສາສະໜາໝົດເລີຍ.